ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል እለ ሰዓት ዱሉይ ለሀለ አክባር ቀርብ እግልኩም። ከክመ ልሙድ አርእስ አክባር እብ እግል እብደር። እት አቅሊም ቅብለት በሐር ቀያሕ ዲብ ብንየት ተሕትየት ሐርስ ለልትሐመድ ወራታት ክምሰል ትሸቀ ትሸርሐ። ዲብ አቅሊም ምግብ መትመዳድ ከደማት ዓፍየት እብ ጅንሱ ምን ገብእ ወቅያስ ክምሰል ፈይሐ ትሸርሐ። እት አቅሊም ግብለት በሐር ቀያሕ እግል ዝያድ 270 መዋጥን ዐመልያት ዕንታት ገብአ። ምን አክባር ካርጅ፣ ርኢስ ዶናልድ ትራምፕ ዲብ ቻይና ናይ ክልኤ አምዕል ዝያረት እግል ሊዴ ዮም አምዕል መዲነት ቤጂን አታ። ፊሊፒን ወጃፓን እትሊ ወሬሕ ለፈረመያሁ እትፋቅ መትባዳል አላት ዐስከርየት ወተክኖሎጂ ምን መአንበት ለትመጽእ ሰነት እት መዓሉ ክምሰል ለአውዕላ ሸርሐያ። ናይ ዶሉ ርኢሰት ቬኔዙዌላ ዴላሲ ሮድሪጌዝ ዐዳ ሐን እዳረት አሜሪካ እግል ትትከረ ክምሰል ኢትሳምሕ ወደሐት። ምን አርእስ አክባር ዲብ ተፋሲሉ። እት አቅሊም ቅብለት በሐር ቀያሕ ዲብ ብንየት ተሕትየት ሐርስ ለልትሐመድ ወራታት ክምሰል ትሰርገለ ትሸርሐ። ሳልሕ ገማዝ ዝያድ ተፋሲል እግል ልቀድም ቱ። እት አቅሊም ቅብለት በሐር ቀያሕ ዲብ ሐልፈየ ሰኖታት ሕርየት ዲብ ብንየት ተሕትየት ሐርስ ለልትሐመድ ወራታት ከም ሰርገላ ምን ፈርዕ ብንየት ተሕትየት ለትረከበት ሐብሬ አትአመረት። መስኡል ፈርዕ አሰይድ ሰለሙን ወልደሚካኤል እግል ኤሪና ዲበ ሀበየ ሐብሬ፣ ዝያድ 15,000 ሄክታር ለለዐምር ጀሪፍ ዲብ ጋድሞታት ከም ሸቃ፣ እተ ከምሰልሁመ እብ ዓመት ዝያድ 45 ሚልዮን ምትር ሙካዐብ ለጸብጥ ለትፈናተ ቅያስ ለቡ ከዛናት ከም ሸቀ ሸርሐ። እብ አሳስ እሊ ዲብ ምዴርየት ናቅፋ ዝያድ 2.3 ሚልዮን ምትር ሙካዐብ ለጸብጥ 74 ከዛናት ናይሽ፣ ዲብ ምዴርየት አፍዐበት ዝያድ ሚልዮን ምትር ሙካዐብ ለጸብጥ ከዛናት ናይሽ፣ ወዲብ ምዴርየት ግንዳዕ ዝያድ 700,000 ምትር ሙካዐብ ለጸብጥ 15 ከዛናት ናይሽ፣ ዲብ ምዴርየት ቅሮረ ወአዶብሐ ህዬ ዝያድ 200,000 ምትር ሙካዐብ ለጸብጥ ከዛናት ከም ሸቀ አፍሀማ። አሰይድ ሰለሙን እንዴ አትላ ዝያድ 50 ሚልዮን ምትር ሙካዐብ ለጸብጥ ከዛን ጋሕቴላይማ፣ ክፋል ናይላ ብንየት ተሕትየት ለአቅሊም ከምቱ እንዴ ሐበራ፣ ለሸቀ ከዛናት ማይ ዲብ አድመኖት ዓያን ማይ ሲቶ፣ አዳም ወንዋይ ወርሽደት ተርበት ዶር ዐቢ ቀድም ከም ህላ አፍሀማ። እት ደንጎበ አሰይድ ሰለሙን ዲብ ወራታት ብንየት ተሕትየት ናይለ ከዛናት ዶር ሸዐብ ወአንፋር ቅዋት ድፋዕ ውቁል ከም ዐለ አከዳ። ሐምደከ ሳልሕ ገማ። ዲብ አቅሊም ምግብ መትመዳድ ከደማት ዓፍየት እብ ጅንስ ምን ገብእ ወቅያስ ክምሰል ፈይሐ ትሸርሐ። አዜመ ዓሽ አስማንዳር ተቅሪር ብጎረ። እት አቅሊም ምግብ መትመዳድ መአሰሳት ዓፍየት እንዴ ፈይሐ፣ ለሳዋ መትናፋዕ እግል ልትአከድ ዲበ ሐልፈየ 35 ሰነት ሕርየት ለገብአ ጅህድ ለትትሐመድ ፍገሪት ክም ረከበት ምኑ፣ መስኡል ፈርዕ ዓፍየት አሰይድ ተስፋይ ተስፋጽዮን ሐበራ። እብ ደረጀት አቅሊም እስብዳልየት መርጀዕየት ሐዝሐዝ፣ ሰለስ እስብዳልየት መዓያ፣ ሰቦዕ መርከዝ ዓፍየት፣ 25 ዕያደት ወክልኦት መርከዝ ፍሐስ HIV ኤድስ እብ ዓመት 38 መአሰሰት ናይ ሕኩመት ወ84 ናይ ብሕተ መአሰሳት ዓፍየት ክምሰል ህለየ አብርሃ። ከደማት እግል ልጠወር ወልፍየሕ እበ ገብአት ክስአት ረአስማል፣ ዲብ ረአስ ለተዐንደቀዩ አላት ጥዉር ወመቅደረት አዳም ለአንበተ ከደማት፣ ዲብ ሰነት 2025 እስብዳልየት ጎዳይፍ ከደማት ውላደት ተአነብት ዲብ ህሌት፣ ዕያደት ዐዲ ሐውሻ ከደማት ውላደት እግል ተአንብት መዳሊት ዋድየት ክም ህሌት ዋድሐ። ከደማት ፍሐስ HIV ኤድስ እብ ምራድ ህዬ፣ ዲብ ዐመሲ ለወራት ዲብ 100 ምእታይት ውቅልት ክምሰል ህሌት፣ ቅያስ ዐደዩ ህዬ እብ ደረጀት አቅሊም ዲብ ባሕ ንቅጠት 1 ምእታይት ክምሰል ነቅሰት ሐበራ። መስኡል ፈርዕ ሐብሬ ወአትፋዝዖት አሰይድ ሀብቴ ገብረመስቀል እብ ጀህቱ፣ ተቅዪር ጠቢዐት እግል ልምጸእ ለገብአ አትፋዝዖት ፍገሪት ሰኔት ትትረከብ ምኑ ክም ህሌት እንዴ ሸርሐ፣ ዲብ አስረቶት ዐዋዲ ዴራይ ወአድመኖት ነዳፈት ድዋር ርክብት ለህሌት ዐቦት ፍገሪቱ ክምተ አብርሃ። መስኡል ውሕደት ነዳፈት ድዋር አሰይድ አብርሃም በላይ ህዬ፣ መዓያ ዲበ መርሐ ነዳፈት ሕበር እብ ዋጅብ ሰበት ከደማ፣ እት ሰነት 1991 ምን 2 ምእታይት ለሐልፍ ለይዐለ መትነፋዕ ምስትርሓት፣ እት ሰነት 2025 89 ምእታይት ክምሰል ባጽሐ ሐበራ። ሹክረን ዓሽ ዐስማን። እት አቅሊም ግብለት በሐር ቀያሕ እግል ዝያድ 270 መዋጥኒን ዐመልየት ዕታት ክምሰል ገብአ ተአመረ። ዝያድ ተፋሲል ምን መሐመድ እድሪስ መሐመድ እግል ልትሌ ቱ። እት አቅሊም ግብለት በሐር ቀያሕ እግል ዝያድ 270 መዋጥን ዐመልየት ዕንታት ገብአ። ፈርዕ ዓፍየት አቅሊም ግብለት በሐር ቀያሕ ምስል እስብዳልየት ብርሃን ዐይኒ እንደ ተዓወና፣ ዲብ መዲነት ዐሰብ እግል ዝያድ 270 መዋጥን ዐመልያት ቅርሐት ዕን ወደ እግሎም። መስኡል ወጠንያይ በርናምጅ መራቀበት ዐወር አሰይድ አለም ዘካርያስ ዲበ ሀበያ ሐብሬ፣ እብ ደረጀት ወጠን ዲብ ቀበት ስስ ወሬሕ 2925 ዐመልየት ቅርሐት ክምሰል ወዴ እንደ ሐበራ፣ ዲብ ዐሰብ ለገብአት ክፋል አተላላይ ናዩ ክምሰልቱ ሸርሐ። እት እስብዳልየት ብርሃን ዐይኒ በዐል መቅደረት ዐመልያት ዶክቶር ኢዮብ በየኔ እብ ጀሀቱ፣ ዲብ አቅሊም ግብለት በሐር ቀያሕ እብ ሸክል ፊራሮ ዐመልያት ቅርሐት እግል ካልአይት ኢነት ገብእ ክምሰል ሀላ እንደ ሐበራ፣ ፈድል መዓወነት ዲበ አቅሊም ለሸቁ ሰብ ምህነት መስኡሊን እዳራት ለበርናምጅ ዕዉት ክምሰል ዐላ አብርሃ። መዲካል ዳይሬክተር እስብዳልየት ዐሰብ አሰይድ ሐሰን ዐሊ እብ ጀህቱ፣ ቀደም እለ ዲበ አርበዕ ምዴርያት 52 ደገጊት ታያን ክምሰል ገብአ እንደ ሐበራ፣ እብ አሳስለ ታያን እብ ቀሊል ለልሳሬ ሕማም ዕንታት ለዐለ እግሎም ደዋእ ወናዙር ክምሰል ተህየበው፣ ለዐመልያት ለለትሐዝዮም ዕለት ክምሰል ተህየበው ሐበራ። ለእስብዳልየት ዕንዱቅቱ ለህሌት አላት ወሰብ ሽርከት ለወደዋ መዓወነት ዲብ ሰርገለ በርናምጅ ዶር ዐቢ ክምሰል ዐለ እግላ አሰይድ ሐሰን አፍሀማ። ዐመልያት ለገብአ እግሎም መዋጥኒን እብ ጀህቶም፣ ቀደም ሕርየት ከደማት ሕክምና ዕንታት እግል ልርከቦ ገበይ ረያም ገይሶ ወእረይ ከሳር ገብኦ ክምሰል ዐለው እንዴ ዘክረው፣ እትሊ ወክድ እሊ፣ እምበላ ዲብ ድዋሮም እበ ረኩቡ ከደማት ዓፍየት ወእብ ሸክል ፊራሮም፣ እብለሃ ለትትሀየብ ክድመት ዐመልያት ዕንታት መርሀዮ ክምሰል ረክበው አፍሀመው። ሐምደካ መሐመድ እድሪስ መሐመድ። እት ብዕድ ከበር አምዕል ብቅል። እድንያይት አምዕል ዓፍየት ብቅል ዲብ ሐን ደማነት ዓፍየት ብቅል አሳስ ደማነት ነብረ እበ ትብል ስቅራት ዲብ ዮም 12 ማዮ እብ ደረጀት ወጠን ወዓለም እግል ሓምሰይት ኢነት ተትዘከረት። ዲበ መናሰበት መዲር ዓም ቅስም ከደማት ቀዋኒን ወመራቀበት ውዛረት ሐርስ አሰይድ ተክለአብ ምስግና፣ ዐቂብ ዓፍየት ብቅል ዲብ ደማነት ነብረ ወመስኩበት እቅትሳድ እግደ ለለአትሐዘ ጋር ክምሰልቱ እንደ ሐበረ፣ እብ ባልዒን ወሕማማት እግል ትምጸእ ለትቀድር ብቆት እንደ ሸርሐ፣ ምን ቀዳምነ እግል ንንሱ ለወጅብ ምስዳራት ክምሰል ታያን፣ ብሑስ፣ ወቀሎት ፈሀም ወወራታት ሐርስ ሳብት እበ ትወቀለት እግል ልትከደም እቱ ክምሰል ወጅብ አትፋቀዳ። ሐርስ ኤረትርያ አግዳ ዲብ እክል፣ ሐምሌ ወፈዋኪህ ሰበት ለተንክብ ለገብአ ሕማም ሐዲስ ወባልዒን ዶል ኢትመጽእ፣ ዲብ እቅትሳድ ወጠን ወመናበረት ሸዐብ ደረር እግል ለአጅረ ሰበት ቀድር ምን ቀዳሙ እግል ልትከረዕ፣ ክልኩል ብቅል ለከስስ ሀለዮት ወአደቃብ አላት ዓፍየት ብቅል ወመቃይስ ደረጃት ለኢልትጸነሕ ምኑ ወቀይ ሰበት ቱ፣ ሕኩመት ኤረትርያ ክልኩል እበ ከስስ አዋጅ 1156/2006 እንደ አፍገረት ሸቄ እቡ ክምሰል ህሌት አፍሀማ። ወኪለት መነዘመት ነብረ ወሐርስ ዲብ ኤረትርያ ሚስ አሪኤላ ግሊኒ እብ ጀሀታ፣ ሐርስ ታክያት መናበረት ሸዐብ፣ እቅትሳድ ወበቀት ደማነት ነብረ ለብእተ ኤረትርያ፣ ደማነት ዓፍየት ብቅል አውለውየት ምን አውለውያት እስትራቲጅያተ ክምሰልቱ ሸርሐት። ህተ እንደ አትሌት አከዶት ደሐን ብቅል፣ በዳ ፈርያት ዘሪእ ክምሰል ነውክ እንደ ሐበረት፣ አከዶት ደማን ብቅል፣ አድመኖት ንዛም ፈርያት ሰበት ቱ፣ መንገፎ ተጃረትመ ክምሰል ከልቅ ወምን ሕማማት ወባልዒን መዐደይ ሕዱድ ክምሰል ለአድሕን ወደሐት። እተ መናሰበት ደሐን ብቅል፣ ፈሀም ነቃስ ደሐን ዲብ አከዶት ደማነት ነብረ፣ ዕጨይ ወመንገፎ ብቅል ብዙሕ ለልትርኤ ሕማማት ወባልዒን ዲብ ዐድነ ወቃረትነ ለልብል ውራቅ እብ ሰብ መቅደረት ቀደመ ወተሀደገ እቱ። እት ምዴርየት ከርከበት ርዝቅ ዕጨይ ወሐይዋናት ከደን እግል ልትዐቀብ ወልብዛሕ ትገብእ ለህሌት ወራት ዓቅቢት ፍገሪት ሰኔት ክምሰል ትረከበት ምነ ተሐበረ። መስኡል ወራታት ዐቂብ ዕጨይ ወሐይዋናት ከደን አሰይድ መሐመድ ዐብደለ እግል ኤሪና ዲበ ለሀበየ ሐብሬ፣ ምስል አፍይሖት ምድር ቀሪም ወመናበረት መጅተማዕ እበ ገይስ ቅያስለ ልትባተክ ለሀለ ዕጨይ ብዙሕ ምንማቱ፣ ፈሀም ሸዐብ ዲብ አግቡይ መትነፋዕ ርዝቅ ዕጨይ ወአትሐዘዮቱ ሰበት ዜዳ፣ ከራብ ዕጨይመ ክምሰል ናቅሰት ወሐይዋናት ከደን ህዬ ክምሰል በርከተ አፍሀመ። ከረ ሰገን፣ ገታ፣ ዔው፣ አራብ ወሐረውያታት እብ ብዝሒ ምነ ልትርኤ ሐይዋናት ከደን ክምሰልቱ፣ ምን ንዕያ ህዬ መራቀበት ክምሰል ትገብእ እግሉ ለሸርሐ አሰይድ መሐመድ ዐብደላ፣ ምስል መትሸቃይ ከዛን ከርከበት ዐደድ ሐይዋናት ከደን ወሰራይር ክምሰል ወሰከ ዲብ ለሐብር፣ ርዝቅ ዕጨይ እግል ልበርክት ዲብ ዳሕየት ሕምቦል ቀጨጭ 300 ሄክታር እግል ልትቀተር ስታት ክምሰል ሀለ ሸርሐ። አሰይድ መሐመድ ዐብደለ ዲብ ደንጎበ እብ አንፋር ዐቂብ ርዝቅ ዕጨይ ወሐይዋናት ከደን ለአትገብእ ወራት በይና ካፍየት ሰበት ኢኮን፣ ክል ድጌ ዕጨዩ እግል ልራቅብ፣ ዕጨዩ ለራቀቡ እግሉ ነፈር እንዴ ያመመ መስኡልየት እግል ልርፈዕ አተንበሀ። ሳምን ሕርየት ዲብ መዳርስ ፈሀም ደረሰ ዲብ ወጠን ወወጠንየት ለተዓበ ሰበት ተ፣ እብ ለትወቀለት እግል ልትከደም ዲበ ምህም ጋር ክምሰልቱ፣ መመቅረሓይለ እብ ደረጀት ምዴርየት ዐዲ ቀይሕ ገብእ ለሀለ በራምጅ ሕርየት ሸርሐ። እሊ ማለ ለሐ 11 ማዮ እብ ረውዳት ለአንበተ በራምጅ፣ አስክ ዮም 17 ማዮ ዲብ ኩለን መዳርስ መንብታይት፣ ምግበይት ወካልአይት ደረጀት ናይለ ምዴርየት እግል ለአተላሌ ክምሰልቱ፣ ወኪለት ውካለት አክባር ምነ ምዴርየት ሐበረት። መስኡል መዳርስ ምዴርየት ዐዲ ቀይሕ መምህር በየነ ተስፋይ፣ ለሳምን ደረሰ እብ ሸክል ጅግራ፣ ፈን ወዕፈ ዓዳት፣ ታሪክ ወሰዋልፍ ለወርሶ እባ ሰበት ተ፣ አሀምየተ ውቅል ክምሰልተ አብርሀ። ሕርየት ቃልየት ወመስኡልየት ለተረፌዕ ህያብ ሹሀዳነ ክምሰልተ ለሐበረ ምዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ተርጀመት ሕርየት ዲብ አጀኒት ወደረሰ ዝያደት ዲብ ሰብቅ እግል ቲጊስ ክእነ ለመስል መዳሊት ተእሲሩ ቀሊል ሰበት ኢኮን እግል ልተላሌ ክምሰል ቡ ወደሐ። ሳምን ሕርየት መዳርስ ምዴርየት ዐዲ ቀይሕ ምን ረውደት እስክ ካልአይት ደረጀት ለህለው ደረሰ ሻርኮ ዲበ ህለው። ሓይሳም ወሓይሳት መተቅብለት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም ሓይሳም ወሓይሳት። ርኢስ ዶናልድ ትራምፕ ዲብ ቻይና ናይ ክልኤ ምዕል ዝያረት እግል ሊዴ ዮም ምዕል 13 ማዮ መዲነት ቤጂን አታ። እትለ ዝያረት ርኢስ ትራምፕ ምስል ርኢስ ሺ ጂንፒንግ ዲብ ጠወሮት ዕላቃት ዲብሎማስየት ኩለን ክልኢተን ለድወል ክምሰል ለሀድግመ እሙር ሀላ። ለመፋሀማት ፍንጌ ቻይና ወአሜሪካ ለሀለ መትዐካራር እግል ለሀውን ዶር ሰኒ ክምሰል ልትሰአ ምኑመ ልትሸረሕ ሀላ። እምበል እሊመ ለሜርሐት ዲብ ናይ መንጠቀት ወዓለም ቅደይ ወእግደ ህዬ ዲብ መታክል ፈንጨጋር ምግባይ ምፍጋር ጸሓይ እግል ልህደጎ ክምሰል ቀድሮ ልትሐበር። ሩአሳእ ዶናልድ ትራምፕ ወሺ ጂንፒንግ ደዓመ ዲብ ግብለት ኮርያ እንዴ አምሐበረው ሃድጋም ክምሰል ዐለው ለልትዘከር ቱ። ከሓይሳም ወሓይሳት መተቅብለትነ እብ ሰበብ ሕጭር ወክድ አክባር ዲብ እለ እግል አትምም አርእሱ እግል እድገም እግልኩም። እት አቅሊም ቅብለት በሐር ቀያሕ ዲብ ብንየት ተሕትየት ሐርስ ለልትሐመድ ወራታት ክምሰል ሸቃ ትሸርሐ። ዲብ አቅሊም ምግብ መትመዳድ ከደማት ዓፍየት እብ ጅንስ ወቅያስ ክምሰል ወሰከ ትወደሐ። እት አቅሊም ግብለት በሐር ቀያሕ እግል ዝያድ 270 መዋጥን ዐመልያት ዕንታት ገብአ። ርኢስ ዶናልድ ትራምፕ ዲብ ቻይና ናይ ክልኤ አምዕል ዝያረት እግል ሊዴ ዮም አምዕል መዲነት ቤጂን አታ። ፍሊፒን ወጃፓን እትሊ ወሬሕ ለፈረመያሁ እትፋቅ መትባዳል አላት ዐስከርየት ተክኖሎጂ ምነ ትመጽእ ሰነት ክምሰል ለአነብታሁ አትአመረያ። ናይ ዶሉ ርኢሰት ቬኔዙዌላ ዴላሲ ሮድሪጌዝ ዐዳ ዲብ ሐን እዳረት አሜሪካ እግል ትትከሬ ክምሰል ኢትሰምሕ ዮም ወደሐት። ከሓይሳም ወሓይሳት መተቅብለት ናይ እለ ሰዓት አክባር ዲብ ለአተምም ወቅት ኬር ወበርከት ምስል ለተሌ በራምጃትና።